ພີ່ນ້ອງເອີຍ ໄດ້ເວລາເຮັດສວນອີກແລ້ວ. ອາທິດນີ້ກໍຊິເລີ່ມມາຕັດແລ້ວ. ພີ່ນ້ອງເຫັນບໍ່? ຕັ້ງແຕ່ຂ້ອຍຕັດຕົ້ນໄມ້ໃຫຍ່ອອກໝ່ອງນີ້ນະ ຂ້ອຍກໍບໍ່ໄດ້ເຮັດຫຍັງຈັກເທື່ອ. ຂ້ອຍເອົາຫຍ້າມາໂຮຍ ມັນບໍ່ຂຶ້ນ ມັນຂຶ້ນມາຫຼອມມາແຫຼມ ມັນເລີຍຂຶ້ນສູງບັກຢ່າງຄັກເລີຍ. ເຫັນໜ້າບ້ານອື່ນເຂົາກ້ຽງໄມ້ລອຍແລ້ວ ໜ້າບ້ານຂ້ອຍມັນຮົກ. ເຮັດຍາມໃດກໍບໍ່ໄດ້ເຮັດຈັກເທື່ອ ເພາະວ່າມັນໜາວແລ້ວນະ. ອາທິດນີ້ຈັ່ງໃດກໍຊິມາຕັດອອກ ຈະມາຂຸດອອກໃໝ່ ກໍຈະມາເຮັດໃໝ່ໝົດໝ່ອງນີ້. ໝ່ອງໜ້າບ້ານຮົກອຶ້ງຕຶ້ງຢູ່. ໂອ້ຍ ຜົວກໍບໍ່ເປັນງານເລີຍ ບໍ່ເຮັດສວນ ເຮັດບໍ່ເປັນ. ຊິເວົ້າຫຍັງສູ່ຟັງ ຄັນຂ້າງບ້ານເພິ່ນເຮັດສວນພີ່ນ້ອງ ເຮັດຕັ້ງແຕ່ 2 ອາທິດທີ່ແລ້ວ ໄດ້ບໍ່ແລ້ວຈັກເທື່ອ. ຈັກວ່າຊ່າງໄປຈັ່ງໃດ ຊ່າງໄປໃສມາໃສ ເຮັດບໍ່ແລ້ວບໍ່ທົ່ວຈັກເທື່ອ. ນີ້ລະຄົນອັງກິດເຮັດງານ ເຮັດຖິ້ມໄວ້ ແລ້ວກໍຕັ້ງແຕ່ 2 ອາທິດທີ່ແລ້ວ ບໍ່ໄປໃສມາໃສເລີຍ. ຂ້ອຍເຫັນແລ້ວກໍ ໂອ້ຍ ຫງຸດຫງິດ ຍາມເພິ່ນເຮັດຫຍັງນະ. ນີ້ລະ ໃຫ້ເບິ່ງ ມີແດດມື້ນີ້ພີ່ນ້ອງ ດີໃຈຫຼາຍ ມີແດດ. ໂອ້ຍ ມີແດດສ່ອງ. ນີ້ລະ ຜົນງານຂອງຄົນອັງກິດຊິເປັນແນວນີ້ ເຮັດ 3 ປີກໍບໍ່ແລ້ວຈັກເທື່ອ.